မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉၶဝ် တႆးၵေႃႉၶဝ် ၽူႈထွမ်ႇငိၼ်းၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ၵႂႃႇတီႈလၢၼ်ႉလူင် ၼၢၼ်းယဝ်ႉၼႃႇ ၵၢၼ်ငၢၼ်းၼၢၼ်းယဝ်ႉ ၼၢၼ်းလႆႈမႃး တိုၵ်ႉမႃးႁွတ်ႈႁိူၼ်းၵူၺ်း ၵေႃႈ ၶၢဝ်းယၢမ်းၵေႃႈ ၵိုတ်းယူႇ 15 မိၼိတ်ႉၼေႃႈ။ ၶၢဝ်းယၢမ်း 15 မိၼိတ်ႉၵေႃႈ မႃးလၢတ်ႈၼႄၶၢဝ်ႇလီ မိူဝ်ႈၼႆႉမီးၶၢဝ်ႇလီၼႃႇ ၶၢဝ်ႇလီ ပေႃးပေႃႈမႄႈပီႈၼွင်ႉၶဝ် ၶႂ်ႈလႆႈ ဢၼ် ၼိုင်ႈဢၼ်ၼႆႉ 1500 ၵေႃႈလႆႈမႃးၼႃႇ မိူဝ်ႈၼႆႉ ၼိုင်ႈဢၼ် 1500 ၼႃႇ ၼိုင်ႈဢၼ် 1500 လႆႈမႃးတႃႇပၢၵ်ႇၼိုင်ႈၶႃႈၼႃႇ။ ၼိုင်ႈဢၼ်ၼႆႉ 1500 လႆႈမႃးၶႃႈ ၵမ်းၼႆႉ။ မိူဝ်ႈဝႃးၵေႃႈ ပီႈၼွင်ႉထူဝ်းမႃးထၢမ်၊ မိူဝ်ႈသိုၼ်းၵေႃႈ ထူဝ်းမႃးထၢမ်၊ မီးၵူႈဝၼ်းၼႃႇ ၵူၼ်းထူဝ်းမႃးထၢမ်ဝႃႈ ႁဝ်းၶႂ်ႈလႆႈဢၼ် 1500 ၼၼ်ႉဢေႃႈ ၼႃႇ ၶႂ်ႈလႆႈၸႃႉၵၢင် 1500 ဢေႃႈ ၼႆႉ ၶဝ်ထူဝ်းမႃးထၢမ်။ လုင်းသြႃႇဝႃႈ လႆႈမႃးမိူဝ်ႈၼႆႉၼႃႇ ၸႃႉၵႃႈၶၼ် 1500 ၼႃႇ ၼိုင်ႈဢၼ်ၼႆႉၼႃႇ ဢၼ်ၼၼ်ႉလႆႈမႃး 100 ၼႃႇ။ 2000 ၵေႃႈလႆႈမႃး၊ 2500 ၵေႃႈလႆႈမႃး၊ 3000 ၵေႃႈလႆႈမႃး၊ 6000 ၵေႃႈလႆႈမႃးၼႃႇ။ မိူဝ်ႈၼႆႉလႆႈမႃး ဢၼ်ၵႃႈၶၼ်မၼ်း ၼိုင်ႈဢၼ်ၼႆႉ 1500 ၼၼ်ႉမီးဢႃႈ။ ပေႃးၽႂ်ၶႂ်ႈလႆႈၵေႃႈ ၼႅတ်ႈသင်ႇမႃးၼႃႇ၊ မီးတႃႇ 100 ၵူၺ်းၶႃႈၼႃႇ၊ မီးတႃႇ 100 ၵူၺ်း။ ဢွၵ်ႇမႃးၼႅတ်ႈလၢတ်ႈ မိူဝ်ႈၼႆႉၵေႃႈ ၶၢဝ်းယၢမ်းၵေႃႈ ၵိုတ်း 15 မိၼိတ်ႉၼႃႇ၊ 15 မိၼိတ်ႉၵေႃႈ ဢွၵ်ႇမႃးၼႅတ်ႈလၢတ်ႈဝႃႈ မိူဝ်ႈၼႆႉလႆႈမႃး ဢၼ်တီႈၵႃႈၶၼ်ထုၵ်ႇထုၵ်ႇၼႃႇ ၼိုင်ႈဢၼ်ၼႆႉ 1500 ဢေႃႈ။ ပေႃးၶႂ်ႈလႆႈၵေႃႈ ၼႅတ်ႈသင်ႇမႃးၼႃႇ။ မၼ်းမီးဢိတ်းၵူၺ်း လႆႈမႃး 100 ၵူၺ်း လႆႈမႃး 100 ၵူၺ်း ၸၢၼ်ႈ ၼိုင်ႈဢၼ် 1500 တႄႉ ပွင်ႇသဵင်ႈ 100 ၵေႃႈၼႃႇ ၶိုၼ်ႈၶိုၼ်ႈၶိုၼ်ႈဢႃႈ ၶိုၼ်ႈၶိုၼ်ႈၶိုၼ်ႈ ၸၢၼ်ႈၵႃႈယႂ်ႇဢႃႈ 2500၊ 3000၊ 6000 ႁႂ်ႈၼႆ ၶိုၼ်ႈၶိုၼ်ႈဢႃႈ။ ဢၼ်တီႈထုၵ်ႇထုၵ်ႇၼႆႉ မိူဝ်ႈၼႆႉလႆႈမႃး 100 ဢၼ်ၼိုင်ႈ။ ပေႃႈမႄႈပီႈၼွင်ႉၶဝ် ပေႃးဝႃႈၽႂ်ၽူႈလႂ်ၶႂ်ႈလႆႈၼႆၵေႃႈ ၼႅတ်ႈသင်ႇမႃးၼႃႇ။ မိူဝ်ႈဝႃး မီးၵေႃႉတေဢဝ်ပဵၼ်သီႇဢၼ်ၼႃႇ၊ ပေႃးလႆႈ 1500 တႄႉ ၶႂ်ႈဢဝ်သီႇဢၼ်ဢေႃႈ ဝႃႈၼႆ။ မိူဝ်ႈၼႆႉလႆႈမႃးဝႃႈၼႃႇ။ ပေႃးၶႂ်ႈလႆႈၸၢၼ်ႈၵႃႈၶၼ် 1500 ၵေႃႈ လၢတ်ႈမႃးလႃႈ။ မိူဝ်ႈၽုၵ်ႈၼႆႉ လုင်းသြႃႇသူင်ႇပၼ်သူၼႃႇ။ ၵမ်းၼႆႉလႆႈမႃးၶႃႈၼႃႇ။ မၼ်းလႆႈမႃးဢမ်ႇၼမ် လႆႈမႃးတႃႇ 100 ၵူၺ်းၶႃႈၼႃႇ။ ၵႃႈၶၼ် 1500 ၼႆႉၼႃႇ ၵႃႈၶၼ်မၼ်းၼႃႇ ၼိုင်ႈဢၼ်ၼႆႉ 1500 မီးတႃႇ 100 ဢၼ်ၶႃႈၼႃႇ။ ၵမ်းၼႆႉ တူၺ်းမၢႆၽူင်းၵၼ်ၵွၼ်ႇ။ မၢႆၽူင်းၵေႃႉၼႆႉၵေႃႈ မႂ်ႇသုင်ၶႃႈ လုင်းသလႃႇ။ မၢႆၽူင်းၶႃႈ ၸွင်ႇလီၶႃႈၼေႃႈ။ 061-813-536 ဢၼ်ၼႆႉမၼ်းလီၶႃႈ။ 18 ၵေႃႈဢမ်ႇလီ၊ 81 ၵေႃႈဢမ်ႇလီ၊ 13 ၵေႃႈဢမ်ႇလီၶႃႈၼႃႇ ဢမ်ႇလီၶႃႈ။ ႁႃလႅၵ်ႈသိမ်းမႂ်ႇၼႃႇ။ သင်ႇမႃးတီႈလုင်းသြႃႇလႄႈ လုင်းသြႃႇမီးဢၼ် ၵမ်းၼႆႉတႄႉ မၼ်းၵႃႈဝႃႈ ၼိုင်ႈဢၼ် 1500 ဢေႃႈ လႆႈမႃးဝႃႈၵမ်းၼႆႉ 094-268-56563 ၼႃႇ ၼႃႇ 56563 ဢၼ်ၼႆႉလီၶႃႈ ၼႆႉလီဢႃႈ။ 094-268-56563 ဢၼ်ၼႆႉလီဢႃႈၶႃႈ ၼႃႇ ဢၼ်ၼႆႉလီဢႃႈၶႃႈ လီတႄႉတႄႉ ဢၼ်ၼႆႉ။ อะไรครับ ขอรู้หน่อย อะไรครับ ขอรู้หน่อย สวัสดีครับ สวัสดีครับ ၸၢႆးတႆးၼႃႇ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢူဝ်ႇၶေႇ ဢူဝ်ႇၶေႇ မႂ်ႇသုင်ၶႃႈ မႂ်ႇသုင်ၶႃႈ လုင်းသလႃႇ။ တူၺ်းပၼ်ပိူဝ်းၶႃႈ ၸွင်ႇလီ 094-605-4770 ဢၼ်ၼႆႉမၼ်းလီၶႃႈ လီ ဢဝ်ပႅတ်ႈႁႂ်ႈ။ မႂ်ႇသုင်ၶႃႈ လုင်းသလႃႇ မႂ်ႇသုင်ၶႃႈ လုင်းသလႃႇၼေႃႈ။ ဢၼ်ၼႆႉမၼ်းလီ ဢဝ်ပႅတ်ႈႁႂ်ႈၼႃႇ။ ႁႃမႂ်ႇ ႁႃမႂ်ႇ ႁႃသိုဝ်ႉမႂ်ႇၶႃႈ။ 094-605-4770 ဢၼ်ၼႆႉမၼ်းလီၶႃႈ။ 091-759-0400 ဢၼ်ၼႆႉမၼ်းလီ မၼ်းလီ။ ပေႃးၸႂ်ႉၸိူင်ႉၼႆ တုၵ်ႉၶၼႆႉ ဢမ်ႇလီတႄႉလႃႈၼႃႇ။ တုၵ်ႉၶ မၼ်းမီးငိုၼ်းၼႃႇ ယေႃးၵႃႇသမ်ႉၼမ်ၼႃႇ တၢင်းမႆႈသမ်ႉၼမ် ပၼ်ႁႃသမ်ႉၼမ်ၼႃႇ မီးပၼ်ႁႃၼမ် မီးပျႃႉသၼႃႇၼမ်ၼႃႇ ပျႃႉသၼႃႇၼမ် တၢင်းပဵၼ်ၼမ် တၢင်းသုၵ်ႉၸႂ်ၼမ်ၼႃႇ လၢႆးသဵင်ၼမ် မၼ်းမီးလၢႆလၢႆၼႃႇ။ လၢႆလၢႆမၼ်း လိူဝ်မႃးတင်းသဵင်ႈ လိူဝ်မႃးတႄႉတႄႉၼႃႇ။ 0993767515 ဢၼ်ၼႆႉမၼ်းလီၶႃႈ ဢဝ်ပႅတ်ႈႁႂ်ႈၼႃႇ မၼ်းလီလႃးလႃး။ 37 ၵေႃႈဢမ်ႇလီ 76 ၵေႃႈဢမ်ႇလီ 67 ၵေႃႈဢမ်ႇလီၼႃႇ ဢဝ်ပႅတ်ႈႁႂ်ႈ။ 0814113891 ဢၼ်ၼႆႉမၼ်းလီၶႃႈ ဢမ်ႇလီ ဢဝ်ပႅတ်ႈႁႂ်ႈၼႃႇ ဢမ်ႇလီၶႃႈ။ 089450557 ဢၼ်ၼႆႉဢမ်ႇလီၶႃႈ ဢၼ်ၼႆႉဢမ်ႇလီ ဢဝ်ပႅတ်ႈႁႂ်ႈၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ လုင်းသရႃႇ မႂ်ႇသုင်ၶႃႈ မႂ်ႇသုင်ၶႃႈၼေႃႈ။ 0652587538 တမ်ႈမီးငိုၼ်းႁႂ်ႈတူဝ်လူင် ၵႂႃႇသိုဝ်ႉမႂ်ႇလႄႈ သိုဝ်ႉဢၼ်မီးငိုၼ်းၼႆႉ ဢၼ်ၼႆႉမၼ်းမီးငိုၼ်းႁႂ်ႈတူဝ်ၼႃႇ မီးငိုၼ်း။ 09289424469 ဢၼ်ၼႆႉငိုၼ်းၼမ်ၸႃႉၼႆႉ။ 289 ၵေႃႈငိုၼ်းၼမ်ဢႃႉ 424 ၵေႃႈငိုၼ်းၼမ်ဢႃႉ 46 ၵေႃႈငိုၼ်းၼမ်ဢႃႉ 69 ၵေႃႈငိုၼ်းၼမ်ဢႃႉ ဢၼ်ၼႆႉ။ 094462 ၼႃႇ ၵႂၢမ်းတၼ်းဢဝ်ၵႂႃႇဝႆႉၼႃႇ။ 0880444083 ဢၼ်ၼႆႉမၼ်းလီ။ 0944702941 ဢၼ်ၼႆႉမၼ်းလီၶႃႈ ဢမ်ႇလီၶႃႈ ဢမ်ႇလီၶႃႈ မၼ်းလီၶႃႈ။ 0946436843 ၼႆႉ ဢၼ်ၼႆႉတႄႉလီယူႇ။ 046523426 ၶႃႈ ဢၼ်ၼႆႉၵေႃႈလီယူႇၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ၼႃႇ။ ပေႃးဢမ်ႇမီးၽႂ်ထၢမ်ၵေႃႈ လုင်းသြႃႇၵေႃႈ လိုဝ်ႈႁိူဝ်ႉဝႃႈၼႃႇ။ ပေႃးပေႃႈမႄႈပီႈၼွင်ႉၶဝ် ဢမ်ႇၶႂ်ႈထၢမ်ၵေႃႈ တေလိုဝ်ႈႁိူဝ်ႉ ၼွၼ်းၼႃႇ။ 06490331898 ဢၼ်ၼႆႉမၼ်းလီၶႃႈ။ 0822894246 9 ဢၼ်ၼႆႉမီးငိုၼ်းၼမ် ဢၼ်ၼႆႉလီဝႃႈ။ 0994688309 ဢၼ်ၼႆႉမၼ်းလီၶႃႈ။ မႂ်ႇသုင်ၶႃႈ ႁႂ်ႈယူႇလီမီးငိုၼ်းၶႃႈ။ 094388782 ဢၼ်ၼႆႉမီးငိုၼ်းၼမ်ၸႃႉၼေႃႈ။ 046521628 ဢၼ်ၼႆႉမီးငိုၼ်းၼမ်ၶႃႈ။ ဢၼ်ၼႆႉလီၶႃႈၼႃႇ။ မိူဝ်ႈၼႆႉ လုင်းသြႃႇၵႂႃႇတီႈလၢၼ်ႉယႂ်ႇ ဢဝ်မႃးဢဝ်ၼႃႇ။ ပေႃးပေႃႈမႄႈပီႈၼွင်ႉၶဝ် ၶႂ်ႈလႆႈဢၼ်လီလီၵေႃႈၼႃႇ မႃးလိူၵ်ႈလႆႈၼႃႇ။ ပေႃးယူႇၸမ်ၵေႃႈ မႃးလိူၵ်ႈလႆႈ၊ ပေႃးယူႇမိူင်း ပေႃးယူႇတီႈၵႆၵေႃႈ ထူဝ်းမႃးၼႃႇ။ ပေႃးၶႂ်ႈလႆႈၵေႃႈ တေသူင်ႇပၼ်ၼႃႇ၊ သူင်ႇပၼ်ထိုင်တီႈႁိူၼ်းသူၸဝ်ႈၼၼ်ႉၼႃႇ။ လႄႈ လႆႈၶွင်ထႅမ်သၢမ်မဵဝ်းၼႃႇ၊ မီးၶွင်ထႅမ်သၢမ်မဵဝ်း။ ဢၼ်ၼႆႉၵေႃႈ ထႅမ်ပၼ်ၵူႈၵေႃႉ။ ဢၼ်ၼႆႉ ထႅမ်ပၼ်ၵူႈၵေႃႉၼႃႇ၊ ထႅမ်ပၼ်။ ပေႃးသိုဝ်ႉမၢႆၽူင်းတီႈလုင်းသြႃႇၵေႃႈ ထႅမ်ပၼ်ပပ်ႉ ၵႂၢမ်းဝႆႈၽြႃးၼိုင်ႈပပ်ႉ ပႅၵ်ႉၶတိင်ႇၼိုင်ႈဢၼ် တူၺ်းမၢႆၽူင်းၼိုင်ႈဢၼ်ၼႃႇ၊ လႆႈသၢမ်ပပ်ႉ သၢမ်ပပ်ႉၼႃႇ။ ၼိုင်ႈၵေႃႉၼႆႉ လႆႈၶွင်ထႅမ်သၢမ်ဢၼ် သၢမ်ဢၼ်ၼႃႇ။ 0946178543 ၼႃႇ ၼၢင်းလိုၼ်း။ ၼၢင်းလိုၼ်းၼႆႉ မၼ်း ငိုၼ်းမၼ်းၼမ်ၵူၺ်းၼႃႇ။ ၸႂ်ႈလႄႈၶႃႈ ၸႂ်ႈလႄႈ။ ၸႂ်ႈလႄႈၶႃႈ ၸႂ်ႈလႄႈၶႃႈ လဵဝ်ဢႃႉၼႃႇ။ ပေႃးဝႃႈ ၽႂ်ၶႂ်ႈလႆႈဢၼ်ၵႃႈထုၵ်ႇၵေႃႈ မီးဝႆႉၵမ်းၼႆႉၼႃႇ။ ၼိုင်ႈဢၼ်ၼႆႉ 1500 ၼႃႇ။ မၢႆသုင်ၶႃႈ 0945746377။ ဢေႃႈ ဢၼ်ၼႆႉမၼ်းလီၶႃႈ ဢၼ်ၼႆႉမၼ်းၽိတ်းၼႃႇ မၼ်းၼႆႉ ဢဝ်ပႅတ်ႈႁႂ်ႈၼႃႇ။ 6377 ၼႆႉ ၽိတ်းၼမ်သုတ်းဢႃႈ။ ၽိတ်းၼမ်ဢိူဝ်ႈ။ လူတ်ႉၽႃႇၵႃးၽႃႇ လူတ်ႉပိၼ်ႈၵႃးပိၼ်ႈ လူတ်ႉတမ်ၵႃးတမ်ၼႃႇ။ 0969444596။ ဢၼ်ၼႆႉလီ ဢၼ်ၼႆႉလီၵႄႈ။ 062886262269 ဢၼ်ၼႆႉၵေႃႈလီယူႇ။ 094175578 ဢၼ်ၼႆႉၵေႃႈလီယူႇ။ 0817969482 ဢၼ်ၼႆႉမၼ်းလီ 81 ၼႆႉမၼ်းလီ။ ႁိူၼ်းလုင်းသလႃႇ ယူႇတီႈလႂ်ၶႃႈၼႃႇ။ ယူႇၵဵင်းမႆႇၶႃႈၼႃႇ ယူႇၵဵင်းမႆႇ။ ထူဝ်းမႃးၵေႃႈလႆႈၼႃႇ 0987893568 ၼႃႇ 0987893568 ၼႃႇ ထူဝ်းမႃးၵေႃႈလႆႈ။ 0987893568 ထူဝ်းမႃးထၢမ်ၵေႃႈလႆႈၼႃႇ။ 083543220208 ၼႃႇ ဢၼ်ၼႆႉမၼ်းလီၶႃႈ။ 0992283692 ဢၼ်ၼႆႉလီဢေႃႈ။ 0835432208 ဢၼ်ၼႆႉဢမ်ႇလီ ဢမ်ႇလီၶႃႈ။ 0835432208 ဢၼ်ၼႆႉမၼ်းဢမ်ႇလီၶႃႈ။ ဢိူဝ်ႈ ထၢမ်သွင်ၵမ်းၵွၼ်ႇၼႆႉ မၼ်းလီ မၼ်းလီ မၼ်းဢမ်ႇလီ မၼ်းဢမ်ႇလီ မၼ်းဢမ်ႇလီၼႃႇ။ လုင်းသြႃႇတွပ်ႇသၢမ်ၵမ်းမႃး မၼ်းလီဢႃႈၼႃႇ။ 0835432208 ၼႆႉမၼ်းလီ။ 1500 ငိုၼ်းထႆးၶႃႈဢေႃႈ။ ႁဝ်းၶႃႈယူႇမိူင်းထႆးၵေႃႈ ၸၢႆႇငိုၼ်းထႆးၶႃႈဢေႃႈ။ 0613549249 ဢၼ်ၼႆႉၵေႃႈ ဢိူဝ်ႈ မီး 13 ၼေႃႈ၊ 1331 ၼႆႉ မၼ်းလီၶႃႈ။ 0617786254 ဢၼ်ၼႆႉလီဢေႃႈ။ 0828942469 ဢၼ်ၼႆႉလီဢေႃႈ လီဢေႃႈ၊ ဢၼ်ၼႆႉမီးငိုၼ်းၼမ်ဢၼ်ၼႆႉ။ 0928326152 ဢၼ်ၼႆႉၵေႃႈလီဢေႃႈ။ 0946248997 ဢၼ်ၼႆႉၵေႃႈလီဢေႃႈ။ 0895580325 ဢၼ်ၼႆႉဢမ်ႇလီၶႃႈ ဢမ်ႇလီၶႃႈ။ 0827024374 ဢၼ်ၼႆႉဢမ်ႇလီၶႃႈ။ မႂ်ႇသုင်ၶႃႈ ပီႈၼွင်ႉတႆးလၢႆးၶႃႈ။ 0992697828 ဢၼ်ၼႆႉလီဢေႃႈ။ ဢၼ်ၼႆႉလီၶႃႈ လီဢေႃႈ။ 0649301898 ဢၼ်ၼႆႉဢမ်ႇလီၶႃႈ ဢၼ်ၼႆႉလူဝ်ႇႁႃမႂ်ႇ။ 0871925254 ဢၼ်ၼႆႉလီၶႃႈ။ 71 ၼႆႉ ၵူၼ်းမိူင်းၵျႃႇပၢၼ်ႇ ၵူၼ်းမိူင်းသိင်ႇၵပူဝ်ႇၶဝ် ၵျိူၵ်ႈဝႃႈ ႁဵတ်းၵၢၼ်ၵျႃႉ ႁဵတ်းၵၢၼ်ၶႅမ်ႉၼႃႇ ႁဵတ်းၵၢၼ်တႅတ်ႈၼႅတ်ႈၼႃႇ 71 ၼႆႉၼႃႇ။ ၵမ်းၼႆႉ 47 ၼႆႉသမ်ႉ မေႃလၢတ်ႈမေႃၸႃ လၢတ်ႈသင်ၵေႃႈလၢတ်ႈ လၢတ်ႈတႄႉႁဵတ်းတႄႉၼႃႇ လၢတ်ႈသင်ၵေႃႈပိူၼ်ႈယုမ်ႇယမ်ၼႃႇ မၼ်းၵေႃႈလီဢႃႈ။ 71 ၵေႃႈလီ 47 ၵေႃႈလီဢႃႈ။ ယိၼ်းၸူမ်းၼမ်ၼမ်ၶႃႈ ပေႃႈလုင်းသြႃႇၶႃႈ။ မၢဝ်ႇတႆးၼမ်ႉၸၢင် မၢဝ်ႇတႆးၼမ်ႉၸၢင်ၼႆႉၵေႃႈ မၢႆၽူင်းမၼ်းၼႆႉ 0950455245 ၼႃႇ။ ၶႂ်ႈၸႂ်ႉၵေႃႈၸႂ်ႉ ၶႂ်ႈပႅတ်ႈၵေႃႈပႅတ်ႈဢႃႈၼႃႇ မီးသုၼ်။ ပေႃးထၢမ်ဝႃႈ ၸွင်ႇလီတႄႉ မၼ်းလီ တႄႉၵေႃႈ ဢၼ်တူဝ်လီၵေႃႈ ၼမ်ၸႃႉၼေႃႈ။ ဢၼ်ၼႆႉၶႃႈ 0947294846 72 ၼႆႉမၼ်းလီၶႃႈ။ မၢႆၽူင်းလီ ၼႃႇ မၢႆၽူင်းလီ။ 094-570-5484 ဢၼ်ၼႆႉမၼ်းလီၶႃႈ။ 062-926-9385 ၼႃႇ ဢၼ်ၼႆႉလၵ်းလႅမ်ၵၼ်ၼႆႉ။ 099-384-9864 ဢၼ်ၼႆႉလီၶႃႈ။ 062-869-7898 ဢၼ်ၼႆႉလီၶႃႈ။ ယိၼ်းၸူမ်းၶႃႈ လုင်းသရႃႇၼႃႇ။ သေႃးပဝိၼ်း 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 မႂ်ႇသုင်ၶႃႈ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ ဢၼ်ၼႆႉၼေႃႈ။ 091-345-4211 ဢၼ်ၼႆႉမၼ်းလီၶႃႈ။ 2112 ၼႆႉ တၢင်းႁၵ်ႉမၼ်းလီ။ 2112 တၢင်းႁၵ်ႉမၼ်းလီ။ 2112 တၢင်းႁၵ်ႉမၼ်းလီ ပိူၼ်ႈႁၵ်ႉ လုၵ်ႈမေးၵေႃႈဢမ်ႇႁၵ်ႉ တႆးၵေႃႉၵေႃႈဢမ်ႇႁၵ်ႉ ပိူၼ်ႈၵေႃႈဢမ်ႇႁၵ်ႉ လုၵ်ႈလၢင်းၵေႃႈဢမ်ႇႁၵ်ႉ။ 3773 ၺႃးၵႃးၽႃႇလူတ်ႉၽႃႇ ၺႃးတၢင်းမႆႈၼမ် ၺႃးပၼ်ႁႃၼမ် ပျႃႉသၼႃႇၼမ်။ 2772 မၼ်းမီးငိုၼ်း။ 1881 ၺႃးလႅၼ် ၺႃးပႅတ်ႉၼႃႇ။ 6776 မူၺ်ႉလူင်ၼႃႇ။ ဢၼ်ၼႆႉလီၵူဝ်ၵူႈ လီၵူဝ်ၵူႈဢၼ်ၼႃႇ ၽႂ်ယႃႇပေသိုဝ်ႉၼႃႇ။ 1221 တၢင်းႁၵ်ႉဢမ်ႇလီ။ 2772 ၽၢၼ်ငိုၼ်း။ 3773 မီးၽေးၼႃႇ။ 1881 ၺႃးလႅၼ်ၼႃႇ။ 6776 မူၺ်ႉလူင်ၼႃႇ မၼ်းလီၸိူင်ႉၼႆ ယႃႇပေသိုဝ်ႉ။ 082-287-8983 ၼႃႇ။ ပႆႇလီၶႃႈ မီးသုၼ်။ 094-724-4758 ဢၼ် 72 ၼႆႉ ပဵၼ်ၸႂ်ႉၶႃႈ၊ 72 ၼႆႉ ပဵၼ်ၸႂ်ႉ။ မႂ်ႇသုင်ၶႃႈ ပေႃႈသရႃႇ။ 062-838-9258 ၼႃႇ လီၶႃႈ။ ယိၼ်းၸူမ်းတႄႉတႄႉၶႃႈ၊ ယိၼ်းၸူမ်းတႄႉတႄႉၶႃႈ။ 094-724-4758 ၼႃႇ။ ပေႃးမီး 27 ၼႆ ပိူၼ်ႈၸႂ်ႉ၊ 2772 ၼႆ မၼ်းမီးငိုၼ်းၼႃႇ ပိူၼ်ႈၸႂ်ႉလႃးလႃး။ 093-245-2591 ၼႃႇ။ ဢၼ်ၼႆႉတႄႉ ၸႂ်ႉလႄႈၼႃႇ ၸႂ်ႉလႄႈ လီ လီၶႃႈ လီၶႃႈ။ ဢၼ်ၼႆႉ လီၶႃႈ။ 085-121-0921 ဢၼ်ၼႆႉ မၼ်းလီၶႃႈ။ 094-948-1310 ဢၼ်ၼႆႉ မၼ်းလီၼႃႇ။ 81 ၵေႃႈ ၺႃးလႅၼ်၊ 1331 ၵေႃႈ ပဵၼ်ၵူၼ်းၸႂ်လမ်ငၢႆႈ တေႃးသယႂ်ႇ ၸႂ်ၵႅမ် ၸႂ်ပိတ်းၼႃႇ။ 10 ၵေႃႈ ပဵၼ်ႁူဝ်ၶႆႈ ဢူးယဵၼ်း ႁူဝ်ၸဵပ်း ႁူဝ်ၶႆႈ သၢႆတႃလူႉၼႃႇ။ လၢတ်ႈထႅင်ႈၵေႃႈ ပိူၼ်ႈထွမ်ႇၼႃႇ။ 082-1854-596 မၼ်းပႆႇလီၶႃႈ။ 21 ၵေႃႈဢမ်ႇလီ၊ 18 ၵေႃႈဢမ်ႇလီ၊ 21 ၵေႃႈဢမ်ႇလီ၊ 18 ၵေႃႈဢမ်ႇလီၼႃႇ။ 061 ၼေႃႈ၊ 354-9249 ၼႃႇ။ မၼ်းမီး 13 ၼႃႇ၊ 13 ၼႃႇ၊ မၼ်းမီးတူဝ် 13 ၼၼ်ႉၼႃႇ။ 087-725-3459 ဢၼ်ၼႆႉ ဢမ်ႇလီၶႃႈ ဢမ်ႇလီ။ 094-948-1310 ဢၼ်ၼႆႉ ဢမ်ႇလီၶႃႈ။ မၢႆၽူၼ်းလီ ၸွင်ႇမီးၶႃႈ။ မီးဢေႃႈ၊ မၢႆၽူၼ်းလီ မီးၼမ်ၼႃႇ ၼႃႇ၊ မၢႆၽူၼ်းလီ မီးၼမ် ဢိူဝ်ႈ ထူဝ်းမႃးလႄႈ။ 098-789-3568 ၼႃႇ၊ ထူဝ်းမႃးၼႃႇ၊ ထူဝ်းမႃးထၢမ်။ 099-251-9941 ဢၼ်ၼႆႉ လီယူႇၶႃႈ။ 092-986-9694 ဢၼ်ၼႆႉၵေႃႈ လီၶႃႈ။ ဢၼ်ၼႆႉလီၶႃႈ။ ထႅင်ႈ 5 ၼႃးထီးၼႃႇ ထႅင်ႈ 5 ၼႃးထီးၼၼ်ႉၼႃႇ။ မိူဝ်ႈၼႆႉၵေႃႈ မိူဝ်ႈၽုၵ်ႈၵေႃႈ ႁူပ်ႉၵၼ်မႂ်ႇၼႃႇ။ မိူဝ်ႈၽုၵ်ႈ ပေႃးႁွတ်ႈတူဝ် 3 ၵေႃႈ လိူဝ်ၼႃႇ။ 092 986 9694 ဢၼ်ၼႆႉလီၶႃႈ။ 085 076 507 ဢၼ်ၼႆႉမၼ်းလီၶႃႈ ဢၼ်ၼႆႉမၼ်းလီၶႃႈ။ 092 641 73181 ဢမ်ႇလီၶႃႈ။ ဢၼ်ၼႆႉတႄႉ မၼ်းဢမ်ႇလီၶႃႈ။ 080 677 877 ဢၼ်ၼႆႉ ဢမ်ႇလီၶႃႈ ဢမ်ႇလီ။ 082 290 9647 ဢၼ်ၼႆႉ မၼ်းလီ ပေႃးဝႃႈမၼ်းမီးသုၼ်ၼႂ်းၵၢင်မၼ်းၼႃႇ။ ၸိုဝ်ႈမႂ်ႇၶႃႈ။ 023 654 9875။ 023 ၼႆႉ ပဵၼ်ၸိူင်ႉႁိုဝ်ၼႆ ပဵၼ်မိူင်းလႂ်ၼႆၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈသြႃႇ။ ၼိုင်ႈပိူဝ်ႇၵႃႈႁိုဝ်ၶႃႈဝႃႈ 1500 ၼိုင်ႈဢၼ် 1500 1500 ၵေႃႈမီး 2500 ၵေႃႈမီး 3500 ၵေႃႈမီး 6000 ၵေႃႈမီး မိုၼ်ႇပၢႆၵေႃႈမီးၼႃႇ။ 092 59657 4546 ၼႆႉ လီယူႇၶႃႈ။ 064 854265 လီ လီယဝ်ႉၶႃႈ လီယဝ်ႉၶႃႈ။ 084 6740378 ဢၼ်ၼႆႉမၼ်းလီၶႃႈ။ 67 ၵေႃႈဢမ်ႇလီ 67 ၵေႃႈဢမ်ႇလီ 37 ၵေႃႈဢမ်ႇလီ 67 76 ၵေႃႈဢမ်ႇလီၶႃႈ။ ဢၼ်ၼႆႉဢမ်ႇလီၶႃႈၼႃႇ။ မႃးဢၼ်လီလီဢၼ် ၸုမ်းပႆႇၽၢတ်ႇၵၼ်ၼႆႉ ဢဝ်မႃးဢၼ်လီလီဢၼ်ၼႆႉ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၶွပ်ႈၸႂ် ၶွပ်ႈၸႂ်ၼႃႇ ၶွပ်ႈၸႂ်ၼမ်ၼမ် ၵူႈၵေႃႉၵူႈၵူၼ်းၶႃႈ။ မႃးၼေႃႈ မီးၽူႈထၢမ်ၵေႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ယွၼ်းသူးႁႂ်ႈသူၸဝ်ႈပဵၼ်သထေးလူင် ႁႂ်ႈမီးငိုၼ်းမီးၶမ်းၼမ်ၼမ် ႁႂ်ႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈပဵၼ်မႄႈလဵင်ႉပိူၼ်ႈ ႁႂ်ႈပဵၼ်ႁူဝ်ၼႃႈပိူၼ်ႈ ႁႂ်ႈပဵၼ်ၽူႈၼမ်းပိူၼ်ႈ ႁႂ်ႈမီးပိင်ႇၺႃႇတဵမ်တူဝ် ႁႂ်ႈမီးငိုၼ်းမီးၶမ်းၼမ်ၼမ် ႁႂ်ႈမီးမၢႆၽူင်းလီ ဢသၢၵ်ႈယိုၼ်းယၢဝ်း မၢၵ်ႈမီးငိုၼ်းၶမ်းၼမ်ၼမ်ၶႃႈ။ ၵူၼ်းၸႂ်ႉမၢႆၽူင်းလီလီၵေႃႈ မီးငိုၼ်းမီးၶမ်းၼမ်ၼမ်ၶႃႈ။ မၢႆၽူင်းလီ ၽဝၸၢတ်ႈပၢၼ်လီ မၢႆၽူင်းလီ ဢသၢၵ်ႈၵေႃႈယၢဝ်း မၢႆၽူင်းလီ တၢင်းႁၵ်ႉၵေႃႈလီ ပျေႃႇၸႂ်သိူဝ်းၸႂ်ၶႃႈ ပေႃးမၢႆၽူင်းလီ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ႁူပ်ႉၵၼ်ထႅင်ႈဝၼ်းမႂ်ႇၶႃႈ မႂ်ႇသုင်ၶႃႈ။ ၶွပ်ႈၸႂ်ၶႃႈ ၶွပ်ႈၶုၼ်းၼမ်ၼမ်ၶႃႈ ၶွပ်ႈၶုၼ်းၼမ်ၼမ် ၶွပ်ႈၶုၼ်းၵူႈၵေႃႉၵူႈၵူၼ်းၶႃႈ ၶွပ်ႈၶုၼ်းၶႃႈ။